ମୁଇଁ ହେଉଛେଁ କୁସୁମଜୋର ପଞ୍ଚାୟତର ହ୍ୟୁମାନ୍ ରାଇଟ୍ କାଉନସିଲ୍ ଅଫ୍ India ତରଫରୁ ଜଣେ ଆକ୍ଟିଭ୍ ମେମ୍ବର, ଆଉ ସିଂହଝର ପଞ୍ଚାୟତର ଜଣେ ବ୍ୟକ୍ତି। ସେ ଭିକ ମାଗି ମାଗି ସେ ତାର୍ ମାକେ ସେ ପୋଷୁଛେ। ଆଉ ତାଙ୍କର ବିଷୟରେ ଆମେ କିଛି ଆଲୋଚନା କର୍ମା, ପଚରାମା। ତମର୍ ନାଁ କେନ୍ ଏ? ମୋର୍ ନାଁ କାର୍ତ୍ତିକ। କାର୍ତ୍ତିକ କେଟେ? ପେଥାରୁ। କେନ୍ ଗାଁ? ସିଂଝର। ସିଂଝର। ତମର୍ ମା ଅଛନ୍? ଅଛନ୍। ତମର୍ ମା ବୟସ୍ କେତେ ହେଲାନ? ଭତ୍ତା ପାଉଛନ୍? ପାଉଛନ୍, ହଏ। ତମର୍ ବାପା ଅଛନ୍? ନାଇଁନ। ତମର୍ ବାପା ନାଇଁ ନା? ଦେହାନ୍ତ ହେଇଗଲେ? ହଏ। କେବେ ହେଲେ? କେତେ ବର୍ଷ ହେଲାନ? 3 ବର୍ଷ ହେଇଛେ। 3 ବର୍ଷ ହେଇଛେ। ସେଇଟା ଜୋରତେ ଲବଙ୍ଗଲତା ଯାଇତେ ଜଲି ଗଲା। ଓହୋ। ତୁଇ ଏବେ କାଁ କରସୁ? ଏନ୍ତି ତ ପୋଷୁଛେଁ ନା, ଆର୍ କେଁ। ତୁଇ ଏବେ କାଣା କରସୁ? ଏନ୍ତି ଭିକ୍ ମାଗି ମାଗି। ଭିକ୍ ମାଗି ମାଗି ବୁଲସୁ? ଭିକ୍ ମାଗି ମାଗି ବୁଲସୁ, କେନ୍ କେନ୍ ଗାଁ ବୁଲସୁ? ଗୋଟେ କୁସୁମଜୋର। ଆରୁ? କୋଟାମାଲ। ମହଗାଁ। ଗୋଡ଼ାଲ। ଜୁନିନବର। ଜୁନିନବର ଆରି ଏଇ ଗାଁ। କେନ୍ ଗାଁ? ଜୁନିନବର। କସିପେନ୍। କସିପେନ୍। ନୂଆଗୁଡ଼ା। ନୂଆଗୁଡ଼ା। ହଲ୍ଦିଖୋଲ। ହଲ୍ଦିଖୋଲ। ତୋକେ ଭିକ୍ ମାଗି କରି, ତୋକେ ଭିକ୍ ମାଗିଲେ ତୋକେ ଦେସନ୍ କେଁ? ଦେସନ୍। ତୁଇ ଯେ ସେ ଭିକ୍ ମାଗି କରି ଦେସନ୍ ଯେ, ତୁଇ ତ ଜୁଆନ୍ ଅଛୁ। ହେଁ? ଯେ ତୁଇ ତ ଜୁଆନ୍ ଅଛୁ, ତୋକେ ତ କିଛି ଅସୁବିଧା ନାଇଁ, ତୁଇ କେନ୍ତେ ଲାଗିରେ ଭିକ୍ ମାଗସୁ? ମା ଲାଗି। ମା ଲାଗି? ହଏ। ହେଲେ ମା ଚାଲି ବୁଲି ପାରୁଛନ୍? ପାରୁଛନ୍। ଖାଲି କାମ୍ କବାର୍ ଟିକେ ନି କରିପାରନ୍? ନି କରିପାରନ୍। ଖାଲି ଖାନା ପିନା ଟିକେ ବନେଇ ପାରସନ୍? ହଏ, କରସନ୍ ଖାନା ପିନା। ମାର ତୋର ସ୍ନେହ ବହୁତ ଅଛେ? ହଏ। ଦି ମା ପୁଅ ରସନ୍? ହଏ, ଦି ମା ପୁଅ ହେଲା। ଦି ମା ପୁଅ ରସ? ହଏ। ତମେ କେତେ ଭାଇ? ଗୋପାଲ, ମୀନ, ବଡ଼, ସାନ, ଚାର୍ ଭାଇ। ତମର ବହେନ୍ ମାନେ ଅଛେ, ତୋର ବହେନ୍? ଅଛନ୍ ନା। କେତେଟା ତୋର ବହେନ୍? ବିହା ଦେଲେ ନା? ଦେଲେ ନା ଭାଇ। ଓହୋ। ତୁଇ ଚଉଲ୍ କେ ନେଇକରି ତୁଇ କାଁ କରସୁ? ତୁଲଉଛୁ, ଅତାରି। ଚଉଲ୍ କେ ନେସୁ ଯେ ତୁଇ କାକେ ଦେସୁ? ମାକେ ଦେବାର୍ ଥାଏ। ମାକେ ଦେସୁ? ଦିନ୍ କେ କେତେ ବେଲେ ଚଉଲ୍ ଉଘାସୁ ଆର୍ ନେସୁ? ଉଘେଇ ଗୋଟେ ଡବା ନେ ଭରବାର୍ ଥାଏ। କେତେ ବେଲେ ଠୁଲିଛୁ? ଇନି ଖାଇବାରେ ସରୁଛେ ନା। ସରୁଛେ। ସରଲା ନେ ଖାବାର୍ ଥି। ଯେ ତୁଇ କାମ୍ କବାର୍ କଲେ ପଇସା ପତରର ଅସୁବିଧା, ଶାଗ୍ ଡାଲ୍ ତେଲ୍ ଫୁଲ୍ କେନ୍ତା କରି ଘିନସୁ? ଆମା ଘିନସି। ଭତ୍ତା ପଇସା ନାଇଁ? ହଏ, ଭତ୍ତା। ହେଁ? ହଏ। ତୋର୍ ମା ଭତ୍ତା କେତେ ଟଙ୍କା ମିଲସି? ଆମରଟା, ବଡ଼ଟା, ମୋରଟା। ଖଣେ ହିସାବ୍ ନି ଜାନେ ଖଣେ। ତୋର୍ ମାକେ କେତେ ଟଙ୍କା ମିଲସି ଯେ ହେଟା ନି ଜାନୁ? ନାଇଁ। ହେଁ? ତମର୍ ଜମିନ୍ ବାଡ଼ି ଅଛେ? ନାଇଁ ହେ। ଘର୍ ଅଛେ? ସବୁ ଆଥି। ଘର୍ ଅଛେ? ହଏ। ଜମିନ୍ ବାଡ଼ି ଅଛେ କି ନି? ଆଥି ହୋ ଜମିନ୍ ବାଡ଼ି। କେତେ ଭଲିଆ ଅଛେ? ଏଇଠୁ ରେସିନ୍ କମଉছি। କେନେ? ରେସିନ୍ କମଉଛି। କେତେ ଭଲିଆ ଜମିନ୍ ଅଛେ? ଖୁବ୍ ଗୁରା ଅଛି। ଖୁବ୍ ଗୁରା ବୋଲେ କେତେ? ଏଡ଼କି ଖନ୍। ଏଡ଼କି ଖନ୍ ବେଲେ କେତେ, 1 ଏକଡ଼? 2 ଏକଡ଼, 5 ଏକଡ଼ ଅଛି। 5 ଏକଡ଼ ଅଛେ? ହଏ। ତୁଇ ଟିକେ ମାଇଣ୍ଡ ଟିକେ ତୋର୍ ଭଲ୍ ଅଛେ କି ଖରାପ୍ ଅଛେ? ଅଛି। ତୋର୍ ମାଇଣ୍ଡ ଟିକେ ଭଲ୍ ଅଛେ କି ଖରାପ୍ ଅଛେ? ଖରାପ୍ ନାଇଁ, ମାଇଣ୍ଡ ଭଲ୍ ଅଛି ନା। ଭଲ୍ ଅଛେ ଯେ ତୁଇ ତ କେନ୍ ବିଦେଶ୍ କେ ଯାଇକରି କାମ୍ କରି ପାରବାର୍ କଥା ଏ। କିନ୍ତୁ କାମ୍ କାଏଁ ନି କରବାର୍? ନାଇଁ କରବାର୍। କାଏଁ କାଜେ ନି କରବାର୍? ବଡ଼ କରସି। ନାଇଁ, ନାଇଁ, ତୁଇ କାଏଁ କାଜେ ନି କରବାର୍? ନାଇଁ କରବି। ତୋକେ ସାନ ବି ବୋଲସନ୍ କି ଯେ? ନାଇଁ, ସାନ ବି ବୋଲସନ୍। ହେଁ? ନାଇଁ। ତୋର୍ ନାଁ କାଏଁ ବୋଲସନ୍? ସାନ ବୋଲସନ୍। ସାନ ବୋଲସନ୍ ସିଂଝର ଲୋକମାନେ? ନାଇଁ। ଆରୁ ବାକି ଲୋକ୍ ବି ସାନ ବୋଲସନ୍? ନାଇଁ, ସାନ ବୋଲସନ୍। ଆଜି କାଁଟା ଖାଇକରି ଆସ୍ଲୁ? ଆଜି ନି ଖାଇଲା। ଚା ବଡ଼େ ପିଲା थे। ଚା ଟିକେ ପିଇକରି ବାହାରିଛୁ? ଏବେ କାର୍ ଘରେ ଖାଇବୁ ତୁଇ? ରାତି ଖାଇମୁ। ଆମର୍ ଘରେ ଦେଲେ ତୁଇ ଖାନା ଖାଇବୁ? ନାଇଁ, ମା ଦେଲେ ଖାଇବାର୍ ଟେ ନା। ଆର୍ ବାକି ଲୋକ୍ ଦେଲେ? ନାଇଁ, ଭୋଜନ ଦେଲେ ଖାଇବାର୍ ଟେ। ଚଉଲ୍ ଚୁଲା ନେଲେ ଦେବା। ଚଉଲ୍ ନେଲେ ଭାତ୍ ଦେବା? ହଏ, ନି ଦି। ଯେ ତୁଇ ସକାଲେ ବାସି ବୁସା ଖାଇକରି ଆସିଛୁ କି ନି? ହେଁ? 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 ତୁଇ ବାସି ବୁସା ଖାଇକରି ଆସିଛୁ, ବାସି ଖାଇଛୁ କେଁ? କିଛି ଜାନି। କିଛି ନି, ଖାଲି ଚା ପିଇଛୁ? ଚାହା। ଚାହା ପିଇଛୁ? ହଁ। ଏବେ କେନ୍ ଗାଁନେ ଯିବୁ, ମାଗି ଯିବୁ? କୁସୁମଜୋରା ସରପଞ୍ଚ ପଡ଼ା। କୁସୁମଜୋର ସରପଞ୍ଚ ପଡ଼ା? ହଁ। ସେନକେ ଯିବୁ? ହଏ। ଦିନକେ କେତେ କିଲୋ ଭଲିଆ ଚଉଲ୍ ଉଘାସୁ? ଟିକେ ଟିକେ ଦେସନ୍? ହଏ, ଦେସନ୍ ଏତିଟା। ତୁଇ କାମ୍ କରବୁ କେଁ? ନାଇଁ କରୁ। କାମ୍ କେନେ ବିଦେଶ ଫିଦେଶ କି କାମ୍ ଦୁକାନ ବଗାନ କାମ୍ କରି ପାରବୁ କେଁ? ନି ପାରବୁ। କେଁ ହେଲା? କାମ୍ କରବା ଲାଗି ତୋକେ ହେନ୍ତି ତୁଇ ତ ଜୁଆନ ଅଛୁ। ହେଁ? ଜୁଆନ ଅଛୁ, ତୁଇ ତ କାମ୍ କରବାର କଥା ନା? କେଁ ହେଲା ଯେ କାମ୍ ନି କରବାର୍? ହେଁ? ନି କରୁ? ଦେଖୁନ୍ ଆଜ୍ଞା, ଏଟା ସିଂହଝର ପଞ୍ଚାୟତର ସିଂହଝର ଗ୍ରାମର କାର୍ତ୍ତିକ ବୈଠାରୁ। ଆର୍ ଆଜିକେ କେତେ ବର୍ଷ ହେଲାନ ଭିକ୍ ମାଗୁଛୁ? 3 ବର୍ଷ। 3 ବର୍ଷ ହେଲାନ ସେ ଭିକ୍ ମାଗି ଆସୁଛେ। ଆର୍ ତାର୍ ମା ଜଣେ ଅଛେ, ସେ ତାର୍ ମା ଲାଗି ସେ ଭିକ୍ ମାଗି ମାଗି ସେ ପୋଷୁଛେ ଆଉ ଖଉଛେ। କାମ୍ କରବାର୍ ଲାଗି ଆମେ ତାକେ କହେଲି ମୁଇଁ ହ୍ୟୁମାନ୍ ରାଇଟ୍ ତରଫରୁ, ସେ ନାଇଁ ବୋଲିକରି କହୁଛେ। ହେଲେ ଆଉ ଯେ ତୁଇ କାମ୍ କରି ପାରବୁ, କରବୁ କି ନି କରୁ? ନି କରୁ। ନି କରୁ? ଖାଲି ଭିକ୍ ମାଗି ମାଗି ଚଲବୁ ନା? ହେଁ? ଠିକ୍ ଅଛେ। ଜୟ ହ୍ୟୁମାନ୍ ରାଇଟ୍, ଜୟ ଭାରତ, ଜୟ ହିନ୍ଦ।